ນະມັດຖຸ ຣະຕະນະຕະຍັດສະ. ຂໍຄວາມນອບນ້ອມຂອງຂ້າພະເຈົ້າຈົ່ງມີແດ່ພະລັດຕະນະໄຕ. ອະພິວັນທະນານ້ອມພະຈອມໄຕອັນລ້ຳຄ່າ, ພະພຸດທາຜູ້ໂລກຕັ້ງເປັນອົງແກ້ວໜ່ວຍປະຖົມ. ອະພິວາດກາບກົ້ມພະທຳສອງຜ່ອງໃສ ເລີດວິໄລງາມງົດດັ່ງສຸລີແຍງພື້ນ, ຜູ້ເປັນພື້ນໜ້າບຸນລົ້ນ ພະສັງໂຄອົງເອກ ວັນທະນານົບໄຫວ້ ຂະມາກົ້ມກາບການ. ຂໍຖວາຍຄວາມເຄົາລົບຄູບາອາຈານ ພະສົງສາມະເນນທຸກຮູບທຸກອົງ. ຂໍຄວາມສຸກຄວາມຈະເລີນຈົ່ງບັງເກີດມີແກ່ຍາດຕິທຳທຸກຄົນທຸກທ່ານ. ມຸນິນທະວະທະນຳໂພຊາ ຄັບພະສຳພະວະສຸນທະຣີ ສະລະນັງປານິນັງວານີ ໄມຫັງປີນະຍະຕັງມະນັງ. ຂໍພະລາຊະທຳອັນອຳໄພໃນຫ້ວງແຫ່ງບົງກົດ ຄືພະໂອດຂອງພະຈອມມຸນີຜູ້ເປັນທີ່ເພິ່ງຂອງສັດທັງຫຼາຍ ຈົ່ງກະທຳໃຈຂອງຂ້າພະເຈົ້າໃຫ້ເອີບອີ່ມ. ມື້ນີ້ວັນທີເທົ່າໃດ ແຕງລິນ? ບໍ່ຈື່. ອໍ ບໍ່ຮູ້ມື້ຮູ້ເວັນເລີຍຕົວະນີ້ ແຕງລິນ. ວັນທີ 27 ບໍ? ເນາະ ວັນທີ 27. ກະບໍ່ໄດ້ຢູ່ວັດຫຼາຍມື້, ຄູບາອາຈານກໍອອກໄປຕັ້ງແຕ່ມື້ວັນທີ 15 ກັບຮອດວັດກໍວັນທີ 26 ແລ້ວແມ່ນບໍ່? ກໍໄປຫຼາຍບ່ອນຫຼາຍທີ່, ໄປບາງບ່ອນກໍໄດ້ຮັບປະໂຫຍດ, ບາງບ່ອນກໍເສຍປະໂຫຍດ. ໄດ້ຮັບປະໂຫຍດກໍມີບ່ອນໄປແມ່ນບໍ່? ເສຍປະໂຫຍດກໍມີ, ແຕ່ວ່າໄປໄດ້ປະໂຫຍດຫຼາຍກວ່າເສຍ, ກໍເອີ້ນວ່າເຮົາໄດ້ປະໂຫຍດ. ຄືພວກເຮົາໄປສຸດນີ້ແຫຼະ, ໄປງານສຳມະນາພະທຳວິໄນ, ກໍໄດ້ຄວາມຮູ້ຄວາມເຂົ້າໃຈຫຼາຍໆອັນຫຼາຍໆຢ່າງເພີ່ມ. ຄັນຜູ້ໃດສົນໃຈໃນການເຂົ້າໄປຟັງ, ມີແຕ່ເນື້ອຫາສາລະທັງນັ້ນທີ່ເພິ່ນນຳເອົາມາເວົ້າສູ່ຟັງ. ແມ້ແຕ່ອາຈານເອງຄືກັນ, ກໍຫຼາຍໆອັນກໍໄດ້ແງ່ຄິດເພີ່ມເຕີມ ເວລາເຮົາໄປຟັງເນາະ. ອົງໃດບໍ່ໄປຟັງກໍເສຍປະໂຫຍດໄປ, ໄດ້ແຕ່ໂຄວິດກັບມາ. ອົງໃດບໍ່ໄດ້ຟັງເນາະ. ໄອ້ຕົວນ້ອຍນີ້ ໂອ້ຍ ໄປ ມັນມີຮ້ານນ້ຳປານະຫຼາຍໆອັນຢູ່ຫັ້ນກໍໄດ້. ຍາມໃດກໍເຫັນແຕ່ຈົວນ້ອຍເຮົາຢູ່ໂຕະນ້ຳປານະພຸ້ນນະ, ຄືວ່າຂະຫຍັນດີແທ້ຈົວນ້ອຍ. ຕັ້ງແຕ່ກໍໄດ້ພົບເຈີຄູບາອາຈານເນາະ, ບາງຄົນກໍໄປເຫັນຄູບາອາຈານ ໄດ້ໂອວາດຈາກເພິ່ນ, ໄດ້ຟັງທັດສະນະຄະຕິໃນການຢູ່ໃນສາສະໜາ, ໃນການດຳລົງພະສາສະໜາຂອງເພິ່ນ, ພວກເຮົາກໍມີກຳລັງອົກກຳລັງໃຈ. ເອີ້ນວ່າໄດ້ຊາດໄຟ, ໄດ້ຊາດໄຟ. ບາງທີເມື່ອຍໆເດ້ເນາະ, ເວລາເຮົາຢູ່ບ່ອນເກົ່າໆ ມັນກະເຮັດວຽກເຮັດງານຫຼາຍໆອັນຫຼາຍໆຢ່າງ, ແມ້ແຕ່ການສຶກສາຫາຄວາມຮູ້ກໍຕາມ, ມັນຮູ້ສຶກເມື່ອຍ, ຮູ້ສຶກລ້າ. ແຕ່ເວລາໄດ້ໄປໃກ້ຄູບາອາຈານ, ໄດ້ສົນທະນາ, ໄດ້ແງ່ຄິດ, ໄດ້ແລກປ່ຽນທັດສະນະຄະຕິກັນ, ມັນກໍມີກຳລັງອົກກຳລັງໃຈຂຶ້ນມາໃນການຢູ່ໃນສາສະໜາຕໍ່, ກໍຖືວ່າເຮົາໄດ້ປະໂຫຍດ. ຖືວ່າເຮົາໄດ້ປະໂຫຍດເນາະ. ແຕ່ກັບມານີ້ກະໄດ້ຂ່າວວ່າໂຄວິດຫຼາຍອົງຢູ່ເດີ ແມ່ອອກເດີ. ອາຈານເອງກໍກວດພົບແລ້ວຕັ້ງແຕ່ດົນ, ບໍ່ບອກໃຜ, ຢ້ານເຂົາເຈົ້າຮູ້ແລ້ວເຂົາຊິບໍ່ຢາກເຂົ້າໃກ້. ກວດເຈີໂຄວິດຕັ້ງແຕ່ແລກພຸ້ນແຫຼະເນາະ, ເພາະວ່າກ່ອນຈະໄປກະຖອກທ້ອງ, ບໍ່ໄດ້ນອນໝົດຄືນ, ເພຍແຫຼະ, ຮ່າງກາຍເຮົາກໍເພຍ. ແຕ່ວ່າໄດ້ຮັບປາກແລ້ວວ່າຈະຂຶ້ນບັນຍາຍຊ່ອຍເຂົາເຈົ້າ, ກໍເລີຍຕ້ອງໄປ. ໄປຮອດກໍໄປບັນຍາຍ, ປາກົດວ່າມີພະອົງໜຶ່ງຕິດໂຄວິດແລ້ວ, ອັນບັນຍາຍໃຫ້ກໍໄດ້. ຫັນໜ້າເຂົ້າກັນ ເປີດແມັສລົມກັນ, ກໍເລີຍປ່ວຍມານະເນາະ, ກໍເລີຍປ່ວຍຕັ້ງແຕ່ມື້ແລກໆພຸ້ນແຫຼະ. ເຈັບຄໍເຈັບຫົວ, ມື້ໜຶ່ງຍ່າງໄປສັນເຂົ້າ ມຶນຫົວ ເກືອບເປັນລົມນະ, ມັນມຶນຫົວນະ. ໄປສັນເຂົ້າ ດີແຕ່ບ່ອນສັນເຂົ້າເຮົາມັນຮ້ອນ, ສັນແລ້ວກໍເຫື່ອແຕກເຫື່ອແຕນ, ຊ່ວງໄຂ້ຍ້ອນ ມັນຮ້ອນອີ່ຫຼີເດເນາະ ເພິ່ນເອົາໄປສັນເຂົ້າ ຊ່ວງຂຶ້ນມານີ້ ແຕ່ກໍຍັງເຈັບຄໍ ຍັງໄອ ຍັງຫຍັງຢູ່ຫັ້ນແຫຼະ. ເຂົາບອກໃຫ້ໄປກວດ ກໍບອກບໍ່ຄັນຢາກກວດ. ກວດໄປແລ້ວມັນຊິບໍ່ມີຜູ້ຂຶ້ນໄປຕອບຄຳຖາມ ໄປຜູ້ ບໍ່ມີຜູ້ບັນຍາຍ. ພໍກວດໄປແລ້ວສາມສີ່ອົງ ເຂົາກໍແຍກເລີຍ ເຂົາໃຫ້ໄປຢູ່ບ່ອນອື່ນ. ຄັນກວດກໍຊິເຈີກັນໝົດນັ້ນແຫຼະ ຕ່າງແຕ່ວ່າຜູ້ໃດແຮງ ຜູ້ໃດບໍ່ແຮງ. ໂຄວິດກໍຄືຫວັດແນວ ມັນເປັນເໝືອນກັບໂລກເປັນໄຂ້ເປັນຫວັດທຳມະດາ ຕ່າງແຕ່ມັນເຈັບຄໍໜ້ອຍໜຶ່ງ. ເຮົາກໍເຄີຍເປັນກັນມາໝົດແລ້ວເນາະ ໂຄວິດເນາະ ຊ່ວງທີ່ອັນນັ້ນ ຍາດໂຍມກໍພະຍາຍາມຫາຢູກຫາຢາຕາມທີ່ຕົວເອງເຫັນວ່າມັນດີນັ້ນແຫຼະ ມາຖວາຍແກ່ຄູບາອາຈານ. ເຮົາຈະສັງເກດເຫັນແມ່ນບໍ່? ມີບ່ອນເຂົາຖວາຍຢາ ມີບ່ອນເຂົາຖວາຍການຮັກສາອີ່ຫຍັງເຕັມຢູ່ຫັ້ນແຫຼະ. ເຂົາກໍໄດ້ບຸນໄດ້ກຸສົນໄປ. ສະແດງວ່າພະປ່ວຍນີ້ກໍດີແມ່ນບໍ່ແມ່? ດີບໍ່ພະປ່ວຍນີ້? ດີ. ໂຍມຈະໄດ້ຮັກສາ ໂຍມຈະໄດ້ບຸນ. ພະບໍ່ປ່ວຍດີບໍ່? ດີ. ຈັ່ງບໍ່ຢູ່ຍາກ. ມີຍາດໂຍມທາງອາເມລິກາ ເພິ່ນກໍໄດ້ສົ່ງຢາມາແຕ່ອາເມລິກາພຸ້ນ ມາຖວາຍແກ່ຄູບາອາຈານ ພະສົງສາມະເນນວັດປ່ານາຄາມ. ມີທັງວິຕາມິນ ມີທັງຢາຮັກສາໂລກອີ່ຫຍັງຫຼາຍຢ່າງ ເຈົ້າສົ່ງມາ. ກະມາຮອດມື້ວານມື້ກ່ອນນີ້ແຫຼະ. ມື້ວານນີ້ກະມີຍາດໂຍມເພິ່ນເອົາຢາມາຖວາຍ ກໍຄືໂຍມແມ່ອອກດາວ ທີ່ເພິ່ນໄປຢູ່ຕ່າງປະເທດ ຄົນລາວນີ້ແຫຼະ ແຕ່ຢູ່ຕ່າງປະເທດ ກໍເລີຍວ່າຝາກຢາມາຖວາຍຄູບາອາຈານ. ອັນນີ້ກໍໜ້າອະນຸໂມທະນາຊື່ນຊົມຍິນດີນຳເພິ່ນເນາະ ທີ່ເພິ່ນມີສັດທາໃນພະສາສະໜາ ເຫັນປະໂຫຍດຕົນ ເຫັນປະໂຫຍດທ່ານ ເຫັນວ່າຄູບາອາຈານກໍຈະໄດ້ຮັບຢາຮັກສາໂລກ ເຮັດໃຫ້ສຸຂະພາບແຂງແຮງ ເພິ່ນເອງກໍຈະໄດ້ບຸນໄດ້ກຸສົນ. ຖາມວ່າອານິສົງຫຼາຍສ່ຳໃດເນາະ ການຖວາຍຢາຮັກສາໂລກແກ່ຄູບາອາຈານ? ຫາກຈະນັບອານິສົງກໍຄົງຈະນັບຍາກເນາະ ຍາດໂຍມເນາະ, ນັບຍາກເດ້ອານິສົງນີ້ນະ. ພະພຸດທະເຈົ້າຕັດໄວ້ແລ້ວແຫຼະວ່າ ບູຊາພະພຸດທະເຈົ້າກໍຕາມ ບູຊາພະສົງກໍຕາມ ບໍ່ມີຜູ້ໃດສາມາດທີ່ຈະກ່າວກຳນົດອານິສົງໄດ້. ເອົາລະ ພວກເຮົາອາດຈະບໍ່ແມ່ນພະສົງທີ່ເປັນພະອະລິຍະສົງເໝືອນກັບສະໄໝພຸດທະການດອກ, ມັນກໍເປັນພຽງສົມມຸດຕິສົງທີ່ເຮັດໜ້າທີ່ເຜີຍແຜ່ສາສະໜາ, ຮັກສາສາສະໜາ, ສຶກສາສາສະໜາຢູ່. ການທີ່ບຸກຄົນໃດບຸກຄົນໜຶ່ງໄດ້ບູຊາພະເຈົ້າພະສົງ ກໍອານິສົງນັບປະມານບໍ່ໄດ້. ແຕ່ອານິສົງພິເສດຂອງການຮັກສາພະນີ້ນະ, ຮັກສາພະສົງພະເຈົ້າ ໂດຍການຖວາຍຢາຮັກສາກໍຕາມ, ປິ່ນປົວກໍຕາມເນາະ, ເກີດມາຊາດໃດໆກໍຕາມ ເຂົາກໍຈະເປັນຜູ້ທີ່ມີສຸຂະພາບພະລານາໄມສົມບູນ, ເປັນຜູ້ບໍ່ມີໂລກໃນສັງສາລະວັດທີ່ເຂົາວຽນວ່າຍຢູ່ນີ້. ຫາກອານິສົງນີ້ສົ່ງຜົນ, ເຂົາກໍຈະເປັນຜູ້ບໍ່ມີໂລກ. ພະສຳມາສຳພຸດທະເຈົ້າເຄີຍໄດ້ປາລົບພິກຂຸອົງໜຶ່ງ. ພະອົງນີ້ປ່ວຍຫຼາຍ ຍາດໂຍມ. ພໍປ່ວຍແລ້ວກະ ພິກຂຸອົງອື່ນກໍບໍ່ຢາກດູແລ, ເນື່ອງຈາກວ່າເປັນບາດເປັນແຜ ເປັນຕຸ່ມເປັນຫຍັງຂຶ້ນມາ ມັນສົ່ງກິ່ນເໝັນແມ່ນບໍ່? ມັນສົ່ງກິ່ນເໝັນ ມັນໜ້າລັງກຽດ ມັນເປັນປະຕິກູນ. ຄູບາອາຈານກໍປ່ອຍປະລະເລີຍ, ບໍ່ຢາກເຂົ້າໃກ້ຄືກັນ. ພວກເຮົາເຄີຍບໍ່? ເຄີຍໄປດູແລພະປ່ວຍບໍ່? ອາດຕະມານີ້ເຄີຍດູແລພະປ່ວຍເດ້, ເຄີຍໄດ້ລ້າງອຸດຈາລະ ລ້າງປັດສາວະໃຫ້. ແຕ່ກໍເປັນໜ້າທີ່ຂອງພວກເຮົາຕ້ອງດູແລກັນ. ພະພິກຂຸນີ້ປ່ວຍ, ພໍປ່ວຍແລ້ວກໍບໍ່ມີຜູ້ໄປອຸປະຖາກ. ພະສຳມາສຳພຸດທະເຈົ້າກໍເລີຍໄປເຫັນ, ກໍເລີຍຖາມວ່າ ພິກຂຸ ເຈົ້າມີຜູ້ອຸປະຖາກແລ້ວບໍ່? ພິກຂຸນັ້ນກໍບອກວ່າ ບໍ່ມີ. ພະພຸດທະເຈົ້າກໍໄປອຸປະຖາກດູແລແດ່, ແລ້ວກໍຕັດສັ່ງໃຫ້ປະຊຸມສົງ, ແລ້ວກໍຊີ້ໂທດແຍງຄຸນໃຫ້ຟັງວ່າ ພິກຂຸທັງຫຼາຍເອີຍ, ພວກເຈົ້າທັງຫຼາຍອອກຈາກເຮືອນ ອອກຈາກຊານມາແລ້ວ, ເປັນຜູ້ບໍ່ມີຄອບ ບໍ່ມີຄົວ ບໍ່ມີພໍ່ ບໍ່ມີແມ່ ບໍ່ມີຍາດຕິກາວົງສາແລ້ວ, ເປັນຜູ້ບໍ່ມີເຮືອນ ບໍ່ມີຊານແລ້ວ. ຫາກພວກເຈົ້ານີ້ນະ ບໍ່ອຸປະຖາກດູແລກັນ, ຜູ້ໃດຈະມາອຸປະຖາກດູແລກັນ? ກໍເລີຍເປັນເຫດໃຫ້ພະພຸດທະເຈົ້ານີ້ນະ ໄດ້ສະແດງທຳ ໄດ້ບັນຍັດສິກຂາບົດ. ອົງໃດ ບໍ່ອຸປະຖາກດູແລພິກຂຸປ່ວຍບໍ່ໄດ້ ເປັນອາບັດທຸກກົດໄດ໋. ຄັນມີພະປ່ວຍ ສົງຕ້ອງດູແລເນາະ. ຄັນສົງທັງໝົດບໍ່ດູແລ ສົງທັງໝົດນັ້ນແຫຼະກໍເປັນອາບັດໄດ້. ຄັນຊັ້ນສົງກໍຕ້ອງແຕ່ງຕັ້ງວາລະ ແຕ່ງຕັ້ງວາລະໃຫ້ ເອົາ ມື້ນີ້ອົງນີ້ໄປດູແລ ມື້ນີ້ອົງນັ້ນໄປດູແລ ຜັດປ່ຽນໝູນວຽນກັນດູແລພະປ່ວຍ. ຫາກເຂົາປ່ວຍຕະຫຼອດຊີວິດ ກໍຕ້ອງດູແລຕະຫຼອດຊີວິດ ຕ້ອງດູແລຕະຫຼອດຊີວິດ. ພະພຸດທະເຈົ້າໄດ້ຕັດພຸດທະພົດວ່າ ອົງໃດກໍຕາມມີຄວາມປະສົງຈະອຸປະຖາກດູແລເຮົາຕະຖາຄົດ ຂໍຈົ່ງດູແລອຸປະຖາກພິກຂຸປ່ວຍເຖີດ ເພິ່ນວ່າ. ຄັນຊິມາອຸປະຖາກດູແລເຮົານີ້ນະ ໃຫ້ໄປອຸປະຖາກດູແລພິກຂຸປ່ວຍ ເປັນແບບເປັນຢ່າງໃຫ້ອະນຸຊົນລຸ້ນຫຼັງເຂົາເຫັນ ວ່າພະສຳມາສຳພຸດທະເຈົ້າໃຫ້ຄວາມສຳຄັນກັບພິກຂຸປ່ວຍຂະໜາດໃດ. ບໍ່ແມ່ນວ່າຊິຖິ້ມພິກຂຸປ່ວຍແລ້ວມາອຸປະຖາກດູແລເຮົາ ບໍ່ແມ່ນເດ້. ຄວນດູແລອຸປະຖາກພິກຂຸປ່ວຍ ຊື່ວ່າເຮັດຕາມຄຳສັ່ງສອນຂອງພະສຳມາສຳພຸດທະເຈົ້າ, ເຮັດຕາມອະນຸສາດຂອງພະພຸດທະເຈົ້າ. ເຫັນບໍ່ ເພິ່ນໃຫ້ຄວາມສຳຄັນສ່ຳໃດໃນການດູແລພິກຂຸປ່ວຍ. ກໍເລີຍມີຍາດໂຍມ ມີຄູບາອາຈານ ໄປອ່ານພະສູດນີ້ແຫຼະ ອ່ານພະວິໄນຂໍ້ນີ້ ເຂົ້າໃຈວ່າການອຸປະຖາກພິກຂຸປ່ວຍໄດ້ບຸນສ່ຳອຸປະຖາກພະພຸດທະເຈົ້າ. ຄວາມຈິງແລ້ວບໍ່ແມ່ນເດ້ຍາດໂຍມ. ການດູແລພິກຂຸປ່ວຍກໍໄດ້ອານິສົງສ່ຳດູແລພິກຂຸປ່ວຍນັ້ນແຫຼະເນາະ. ເພິ່ນມີສິນສ່ຳໃດກໍໄດ້ອານິສົງສ່ຳນັ້ນ. ການຈະເອົາອານິສົງຂອງການອຸປະຖາກພິກຂຸທຳມະດາໄປທຽບກັບພະພຸດທະເຈົ້າ ມັນກໍທຽບບໍ່ໄດ້. ອຸປະຖາກພະສຳມາສຳພຸດທະເຈົ້ານັ້ນແຫຼະ ກໍຍ່ອມມີອານິສົງຫຼາຍກ່ອນ. ຕ່າງກັນແຕ່ວ່າພະອົງສັນລະເສີນການອຸປະຖາກດູແລພິກຂຸປ່ວຍ. ເພາະວ່າຫາກວ່າພວກເຮົາບໍ່ໃສ່ໃຈດູແລກັນ, ບໍ່ເອົາໃຈໃສ່ກັນນີ້ ແລ້ວຜູ້ໃດຈະມາອຸປະຖາກດູແລພວກເຮົາ ເມື່ອພວກເຮົາສະຫຼະພໍ່ສະຫຼະແມ່ມາໝົດແລ້ວ? ມີອຸປັດຊາອາຈານເປັນເໝືອນພໍ່ເໝືອນແມ່, ມີພະເຖລະເປັນເໝືອນອ້າຍເໝືອນພີ່. ເມື່ອເຮົາມີກັນເທົ່ານີ້, ຫາກເຮົາບໍ່ຊ່ອຍບໍ່ເຫຼືອກັນ, ຜູ້ໃດຈະຊ່ອຍຈະເຫຼືອ ຈະດູແລ ຈະເບິ່ງແຍງເຮົາ? ສະນັ້ນພວກເຮົາກໍເລີຍຕ້ອງດູແລ ຕ້ອງອຸປະຖາກກັນ. ຢ່າໄປລັງກຽດວ່າຜູ້ນີ້ປ່ວຍ, ຜູ້ນັ້ນບໍ່ສະບາຍ, ຜູ້ນັ້ນບໍ່ແຂງແຮງ. ຢ່າໃຫ້ໄປຄິດແນວນັ້ນ. ໃຫ້ພວກເຮົານີ້ພະຍາຍາມອຸປະຖາກດູແລໃສ່ໃຈກັນເນາະ ແບບນີ້. ນັ້ນເນາະ ອານິສົງຂອງການດູແລພິກຂຸປ່ວຍນັ້ນແຫຼະ ກໍຖືວ່າໄດ້ເຮັດຕາມຄຳສັ່ງສອນຂອງພະສຳມາສຳພຸດທະເຈົ້ານັ້ນ. ເພາະພະສຳມາສຳພຸດທະເຈົ້ານີ້ນະ ເພິ່ນສັນລະເສີນການດູແລອຸປະຖາກພິກຂຸປ່ວຍ. ສະນັ້ນ ຍາດໂຍມຄົນໃດໄດ້ດູແລອຸປະຖາກພິກຂຸປ່ວຍ ອານິສົງກະມີຫຼາຍແນ່ນອນນັ້ນແຫຼະ ແລະ ຍັງບໍ່ພໍ, ຊື່ວ່າໄດ້ເຮັດຕາມຄຳສັ່ງສອນ ຕາມອະນຸສາດຂອງພະສຳມາສຳພຸດທະເຈົ້າພ້ອມ. ກໍໜ້າພາກພູມໃຈເດ້ ຄັນເຮົາມີໂອກາດນັ້ນເນາະ, ຫາກເຮົາມີໂອກາດໄດ້ອຸປະຖາກດູແລຄູບາອາຈານປ່ວຍໄຂ້. ສະນັ້ນ ຍາດໂຍມຄົນໃດກໍຕາມ ໄດ້ດູແລອຸປະຖາກພະເຈົ້າພະສົງ ໂດຍການຖວາຍຍຸກຢາທານັງ ອານິສົງກໍເກີດຂຶ້ນ ນັບປະມານບໍ່ໄດ້ແລ້ວ. ແຕ່ພິເສດກໍຄືເກີດມາໃນສັງສາລະວັດນີ້ ຊາດໃດໆ ພົບໃດໆກໍຕາມ ເມື່ອອານິສົງຂອງການຖວາຍຢາຮັກສາໂລກນັ້ນແຫຼະ ໃນການອຸປະຖາກດູແລນັ້ນແຫຼະ ໄດ້ສົ່ງຜົນ ມັນກໍເປັນເຫດໃຫ້ເຂົາບໍ່ມີໂລກໄພໄຂ້ເຈັບ, ເປັນຄົນທີ່ມີສຸຂະພາບພະລານາໄມສົມບູນແຂງແຮງເນາະ. ຢາກແຂງແຮງບໍ່ພວກເຮົານີ້? ຮະ? ພະພຸດທະເຈົ້າຕັດໄວ້ແນວໃດ? ອະໂລຄະຍາປະລະມາລາພາ. ອະໂລຄະຍາປະລະມາລາພາ. ຄວາມບໍ່ມີໂລກເປັນລາບຢ່າງຍິ່ງ. ເອົາເງິນລ້ານເງິນແສນມາໃຫ້ກໍບໍ່ທໍ່ອັນບໍ່ມີໂລກນີ້ນະ. ຄັນບໍ່ມີໂລກບໍ່ມີໄພມັນລະສະບາຍຈິດສະບາຍໃຈໄປນຳ ແມ່ນບໍ່? ແມ່ນແຕ່ເຈົ້າຈະມີເງິນມີທອງຫຼາຍປານໃດກໍຕາມ, ແຕ່ວ່າສຸຂະພາບພະລານາໄມນີ້ບໍ່ສົມບູນເລີຍ, ເຈັບອອດໆແອດໆຢູ່, ມັນກໍບໍ່ພໍຈະມີຄວາມສຸກຍ້ອນເນາະ. ດັ່ງນັ້ນ ຫາກເຮົາໄດ້ດູແລອຸປະຖາກພະເຈົ້າພະສົງດ້ວຍຍຸກຢາທານັງເປັນຕົ້ນ, ກໍຈະເປັນເຫດໃຫ້ເຮົາມີສຸຂະພາບພະລານາໄມດີ. ບໍ່ແມ່ນແຕ່ພະເຈົ້າພະສົງເດ້ເນາະ, ແມ່ນບໍ່ແມ່ອອກແນງ? ພໍ່ອອກແອ ດູແລອຸປະຖາກພໍ່ແມ່ນັ້ນແຫຼະ ຮັກສາເຂົາເຈົ້າ. ເປັນຈັ່ງໃດລະພໍ່ຕູ້ ໄຄຂຶ້ນແລ້ວບໍ່? ໜ້າຈະໄຄຂຶ້ນຢູ່ບໍ່ ຫຼືວ່າໄຄລົງ? ຮັກສາຜູ້ເຖົ້ານີ້ ເຮົາກໍຕ້ອງທຳໃຈເດ້ ສຸຂະພາບເຂົາເຈົ້ານີ້ນະ ກໍມີແຕ່ຊິຊຸດລົງ ການຈະດີຂຶ້ນນີ້ມັນເປັນເລື່ອງທີ່ຍາກ ເນື່ອງຈາກອາຍຸອານາມແດ່ເນາະ ສັງຂານເຂົາເຈົ້າກໍລ່ວງໂລຍໄປແລ້ວ. ການທີ່ຈະເຮັດໃຫ້ເຂົານີ້ກັບມາເປັນປົກກະຕິ ມັນເປັນເລື່ອງທີ່ຍາກ. ແຕ່ວ່າໜ້າທີ່ຂອງພວກເຮົາຜູ້ເປັນລູກເປັນເຕົ້າກໍຄືດູແລຕາມກຳລັງຄວາມສາມາດທີ່ເຮົາຈະເຮັດໄດ້ ແລະ ພະຍາຍາມໃສ່ໃຈໃຫ້ດີ ໃສ່ໃຈໃຫ້ດີເນາະ. ເພາະບຸກຄົນທີ່ເຮົາຕ້ອງຄຳນຶງເຖິງກ່ອນເປັນຜູ້ແລກເລີຍກໍຄືພໍ່ແມ່ເຮົານີ້ແຫຼະ. ເພິ່ນເລີຍອະທິບາຍໄວ້ວ່າ ພໍ່ແມ່ນີ້ນະເປັນອາຫຸເນຍະບຸກຄົນ ເປັນບຸກຄົນທີ່ລູກຄວນນຳສິ່ງທີ່ຄວນໃຫ້ນີ້ເຂົ້າໄປຫາເພິ່ນເປັນຄົນແລກເລີຍ ເພາະເພິ່ນເປັນຄົນທີ່ມີອຸປະກາລະຫຼາຍແກ່ລູກ ສະແດງໂລກນີ້ແກ່ລູກ ໃຫ້ຕາ ໃຫ້ຫູ ໃຫ້ດັງ ໃຫ້ລີ້ນ ໃຫ້ຮ່າງກາຍແກ່ລູກ ສັ່ງສອນໃຫ້ລູກຮູ້ເວົ້າ ຮູ້ຈາ ຮູ້ຢູ່ ຮູ້ກິນ ຮູ້ໄປ ຮູ້ມາ. ພໍ່ແມ່ເປັນຄົນສັ່ງສອນ ເປັນເໝືອນອາຈານຄົນແລກ ເປັນເໝືອນພົມໃນເຮືອນ ເປັນອາຫຸເນຍະບຸກຄົນ ຄົນທີ່ຄວນນຳຂອງເຂົ້າໄປຫາກ່ອນ. ມີບາງຄົນກໍເລີຍໄປອະທິບາຍໄປວ່າ ເໝືອນກັບພະອະລະຫັນ ກໍຂໍໃຫ້ເຂົ້າໃຈວ່າເໝືອນເດີ ເໝືອນກັບພະອະລະຫັນຂອງລູກ. ຄຳວ່າພະອະລະຫັນຂອງລູກກໍຄືເປັນຄົນທີ່ລູກຄວນນຳສິ່ງຂອງເຂົ້າໄປຫານະ ບໍ່ແມ່ນວ່າໃຫ້ທານກັບພໍ່ແມ່ກໍເໝືອນກັບໃຫ້ທານກັບພະອະລະຫັນແລ້ວ ກໍບໍ່ແມ່ນເດ້. ພໍ່ແມ່ມີຄຸນໜ້ອຍລົງ ອານິສົງກໍໜ້ອຍລົງ, ພໍ່ແມ່ມີຄຸນຫຼາຍຂຶ້ນ ອານິສົງກໍຫຼາຍຂຶ້ນ. ອັນນີ້ກໍເວົ້າສູ່ຟັງເພີ່ມເຕີມ. ສະນັ້ນ ພະເຈົ້າພະສົງນີ້ກໍເປັນບຸກຄົນທີ່ຍາດໂຍມຄວນບູຊາ, ຈະບູຊາດ້ວຍເຂົ້ານ້ຳຊ້ຳປາກໍຕາມ, ບູຊາດ້ວຍຈີວອນກໍຕາມ, ບູຊາດ້ວຍເສນາສະນະກໍຕາມ, ບູຊາດ້ວຍຄີລະນະເພສັດບໍລິຂານ ຢາຮັກສາໂລກເປັນຕົ້ນກໍຕາມ, ກໍເປັນສິ່ງທີ່ຄວນບູຊາ ແລະ ຄວນທີ່ຈະມາບຳບັດ. ແຕ່ວ່າໂລກກາຍນີ້ນະ ຍາດໂຍມເອີຍ ມັນບໍ່ພາເຮົາໄປນະລົກຫັ້ນນະເນາະ. ໂລກກາຍນີ້ມັນບໍ່ພາເຮົາໄປນະລົກໃດ໋. ໄອ້ຄົນເປັນໂລກແລ້ວ ບາງທີໃຈມັນບໍ່ດີ, ໝູ່ອຸປະຖາກດູແລດີປານໃດ ກໍຍັງໂກດ ຍັງເຄືອງ ຍັງພະຍາບາດມາດຮ້າຍ ຍັງຫງຸດຫງິດລຳຄານຢູ່ ບາງຄົນນີ້ນະ ມັກເປັນແບບນີ້. ບໍ່ວ່າຈະເປັນພະເຈົ້າພະສົງ ບໍ່ວ່າຈະເປັນຄາລະວາດຍາດໂຍມກໍຕາມ, ເວລາປ່ວຍແລ້ວໃຈມັນບໍ່ຄ່ອຍດີ. ເວລາໃຈມັນບໍ່ຄ່ອຍດີນີ້ນະ ມັນກໍເລີຍເປັນເຫດໃຫ້ຕ້ອງສະແດງອອກມາທາງກາຍທາງວາຈາທີ່ບໍ່ດີຕາມໄປນຳ. ສະນັ້ນ ເປັນໂລກກາຍກໍຄວນຮັກສາໂລກກາຍ, ແຕ່ໂລກທີ່ຄວນບຳບັດ, ໂລກທີ່ຄວນຮັກສາ ຄວນບຳບັດຍິ່ງກວ່າໂລກກາຍ ກໍຄືໂລກໃຈນີ້ແຫຼະ. ພະສຳມາສຳພຸດທະເຈົ້າໄດ້ຕັດໄວ້ໃນພະສູດ, ອາດຕະມາກໍເອົານຳມາເວົ້າໃຫ້ຟັງປະຈຳ. ພະພຸດທະເຈົ້າບອກວ່າ ໂລກມີຢູ່ສອງຢ່າງ, ໜຶ່ງຄືໂລກກາຍ, ສອງຄືໂລກໃຈ. ໂລກກາຍກໍຄືພະຍາດບາດເຍົາຕ່າງໆ, ບໍ່ວ່າຈະເປັນເບົາຫວານ, ຄວາມດັນ, ບໍ່ວ່າຈະເປັນໄຂ້, ບໍ່ວ່າຈະເປັນມະເຮັງ, ບໍ່ວ່າຈະເປັນອີ່ຫຍັງຕ່າງໆນີ້ ເອີ້ນວ່າໂລກກາຍ. ໂລກກາຍມັນກໍມາລຸມເລົ້າກາຍ, ເຮັດໃຫ້ກາຍນີ້ບໍ່ດີ, ເຮັດໃຫ້ກາຍນີ້ຕ້ອງທໍລະມານ. ເມື່ອກາຍທໍລະມານ, ມັນເປັນປັດໄຈແກ່ການເຮັດໃຫ້ໃຈບໍ່ດີຕາມໄປນຳ. ສະນັ້ນໂລກກາຍກໍເປັນໂລກທີ່ຄວນຮັກສາ. ແຕ່ໂລກໃຈນີ້ນະ, ແມ້ບໍ່ມີໂລກກາຍເລີຍ, ໃຈມັນກໍເກີດໂລກຢູ່ເລື້ອຍໆ. ແມ່ນຫຍັງລະໂລກໃຈ? ສິ່ງທີ່ທຳຮ້າຍໃຈ, ສຽດແທງໃຈ, ເຮັດໃຫ້ໃຈເສຍຫາຍ. ຄວາມໂລບກໍຕາມ, ຄວາມໂກດກໍຕາມ, ຄວາມຫຼົງກໍຕາມ, ຄວາມອິດສາລິດສະຍາກໍຕາມ, ຄວາມຂີ້ຖີ່ກໍຕາມ, ຄວາມແຂ່ງໄດ້ແຂ່ງດີເປັນຕົ້ນກໍຕາມ, ຖືເນື້ອຖືໂຕກໍຕາມ, ຂີ້ຄ້ານມັກງ່າຍກໍຕາມ, ເປັນຊື່ຂອງໂລກໃຈທັງໝົດນະ. ພະອົງກໍເລີຍບອກວ່າ ບຸກຄົນອາດຈະປະຕິຍານ, ອາດຈະບອກໄດ້ວ່າ ຂ້ອຍບໍ່ເປັນໂລກກາຍເລີຍ ຕະຫຼອດ 5 ປີ 10 ປີ, ຕະຫຼອດ 20 ປີ 30 ປີ 40 50 ປີ ຫຼືຕະຫຼອດ 100 ປີ ອາດຈະບອກໄດ້ເດ້ວ່າຂ້ອຍບໍ່ເປັນໂລກກາຍເລີຍ. ເພາະບາງຄົນເຂົາແຂງແຮງຫັ້ນນະ, ຢ່າງເຊັ່ນພະພັກກຸລະເນາະ, ໄປບວດຕອນອາຍຸ 80 ປີເນາະ, ບວດໄດ້ 80 ພັນສາ ຈັ່ງຄ່ອຍປະລິນິບພານ, ຈັ່ງຄ່ອຍຕາຍ. ສະຫຼຸບແລ້ວອາຍຸລາວເທົ່າໃດ? 160 ປີ. ແ ຕ່ວ່າອາຍຸລາວ 160 ປີ ບໍ່ເຄີຍເປັນໄຂ້ເປັນໜາວ ບໍ່ເຄີຍໄອຈັກໜ່ອຍເລີຍ. ແມ້ແຕ່ຈະໄອຍ້ອນການເຈັບໄຂ້ໄດ້ປ່ວຍກໍບໍ່ມີລາວນີ້. ແຕ່ວ່າມີຂໍ້ວັດຂອງພະໃດ໋ ເວລາຈະເຂົ້າຫ້ອງນ້ຳນີ້ຕ້ອງໄອແດ່ເດ້ ຕ້ອງໄອ ໃຫ້ຄົນຢູ່ພາຍໃນຫ້ອງນ້ຳນີ້ນະ ຕອບ. ຄູບາອາຈານຕ້ອງເຮັດແບບນີ້ເວລາຈະເຂົ້າຫ້ອງນ້ຳ, ບໍ່ແມ່ນຍ່າງເຂົ້າໄປແລ້ວລຸຍເຂົ້າໄປເລີຍ ບໍ່ໄດ້. ຕ້ອງຖອດຈີວອນ ພາດຈີວອນໄວ້ຢ່າງດີ ໄອແອມຂຶ້ນມາກ່ອນຈັກສອງສາມຄັ້ງ ໃຫ້ໝູ່ທາງໃນໄດ້ຮູ້. ຜູ້ຢູ່ທາງໃນຫ້ອງນ້ຳກໍຕ້ອງແອມຕອບຄືກັນ ໄອຕອບຄືກັນ. ເປັນຂໍ້ວັດຂອງພະ. ຄັນບໍ່ເຮັດແບບນັ້ນເປັນອາບັດທຸກກົດພ້ອມເນາະ. ຕ້ອງປົດເກີບໄດ້ ເຂົ້າຫ້ອງນ້ຳກໍໄດ້ ຖອດຈີວອນໄດ້ ເຂົ້າໄປຊ້າໆ ອອກມາຊ້າໆ ນັ່ງຢູ່ເທິງຊັກໂຄກຈັ່ງຄ່ອຍຖອດເວີກຜ້າຈີສະບົງຂຶ້ນ ຈັ່ງຊີ້ເປັນຕົ້ນເນາະ. ສະນັ້ນໄອແບບນີ້ນີ້ມີ ແຕ່ວ່າໄອເພາະການປ່ວຍນີ້ບໍ່ມີເລີຍຕະຫຼອດ 160 ປີຫັ້ນນະ. ຖາມວ່າຍ້ອນຫຍັງລະ? ເຄີຍຖວາຍຢາຮັກສາໂລກ ເຄີຍໃຫ້ຢາຮັກສາໂລກ. ເມື່ອໃຫ້ຢາຮັກສາໂລກຢູ່ແບບນີ້ ສຸຂະພາບພະລານາໄມສົມບູນ ບໍ່ເປັນໄຂ້ບໍ່ເປັນໜາວເລີຍ. ພະພາກຸລະນີ້ເປັນແບບນີ້ເນາະ ອາຍຸກໍຍືນ. ເຫັນບໍ່? ຜູ້ໃດໄດ້ຖວາຍຢາຮັກສາໂລກແກ່ຄູບາອາຈານ ໄດ້ຖວາຍການຮັກສາພະຍາບານຄູບາອາຈານ ເກີດມາຊາດໃດໆກໍສຸຂະພາບພະລານາໄມດີ ບໍ່ປ່ວຍບໍ່ໄຂ້ ອາຍຸກໍຍືນນຳ. ນີ້ເປັນອານິສົງຂອງມັນ. ສະນັ້ນພະພາກຸລະນີ້ບໍ່ປ່ວຍບໍ່ໄຂ້ເລີຍ ອາດຈະປະຕິຍານຕົວເອງໄດ້. ແຕ່ການທີ່ບຸກຄົນຈະບອກວ່າ ຂ້ອຍບໍ່ປ່ວຍໃຈເລີຍນີ້ນະ ບໍ່ມີໂລກໃຈເລີຍ ເປັນໄປໄດ້ຍາກ. ເວັ້ນແຕ່ພະອະລະຫັນ ມີແຕ່ພະອະລະຫັນທີ່ເຊົາປ່ວຍ ເພາະກິເລດບໍ່ຄອບງຳຈິດໃຈໄດ້ແລ້ວ. ແຕ່ພວກເຮົານີ້ນະ ຍັງເປັນປຸຖຸຊົນ ມັນກໍເລີຍມີໂລກໃຈຂຶ້ນມາລຸມເລົ້າຢູ່ເລື້ອຍໆ. ດຽວກໍໂກດຜູ້ນີ້ ດຽວກໍເຄືອງຜູ້ນັ້ນ ດຽວກໍໂລບຢາກໄດ້ສິ່ງນີ້ ໂລບຢາກໄດ້ສິ່ງນັ້ນ ດຽວກໍຫຼົງຢູ່ໃນອາລົມ ໃນຮູບ ໃນສຽງ ໃນກິ່ນ ໃນລົດ ສຳຜັດ ທຳມາລົມນັ້ນ. ດຽວກໍຖືເນື້ອຖືໂຕວ່າຂ້ອຍດີກ່ອນເຂົາ ຂ້ອຍສະເໝີເໝືອນເຂົາ ຂ້ອຍບໍ່ດີທໍ່ເຂົາ. ດຽວກໍຂີ້ຖີ່ ດຽວກໍອິດສາລິດສະຍາໝູ່ ດຽວກໍຟຸ້ງຊ່ານລຳຄານໃຈ ດຽວກໍຫົດຫູ່ທໍ້ຖອຍ ຂີ້ຄ້ານມັກງ່າຍ. ມັນເປັນແບບນີ້ຢູ່ຕະຫຼອດເລີຍ ໄອ້ຈິດໃຈຂອງພວກເຮົານີ້. ເຮົາເລີຍຊື່ວ່າຖືກໂລກພາຍໃນນີ້ມັນຄອບງຳ. ພະອົງເລີຍບອກວ່າ ການທີ່ບຸກຄົນຈະບອກວ່າ ຂ້ອຍບໍ່ມີໂລກໃຈເລີຍນີ້ ເປັນໄປໄດ້ຍາກ ເວັ້ນແຕ່ພະອະລະຫັນ. ພະອະລະຫັນກຳຈັດກິເລດໄດ້ແລ້ວ ຈຶ່ງບໍ່ມີໂລກໃຈເນາະ. ພະພຸດທະເຈົ້າກໍເລີຍຕັດເຖິງເລື່ອງຂອງໂລກຂອງບັນພະຊິດ ໂລກຂອງພະພິກຂຸ. ແມ່ນຫຍັງລະເປັນໂລກຂອງພະພິກຂຸນີ້ນະ? ຄວາມບໍ່ມັກນ້ອຍ ບໍ່ສັນໂດດໃນຈີວອນ ໃນບິນທະບາດ ໃນເສນາສະນະ ແລະ ໃນກິລານະເພສັດບໍລິຂານ ເປັນໂລກຂໍ້ທີໜຶ່ງຂອງພະພິກຂຸເລີຍ. ຄູບາອາຈານ ພະສົງສາມະເນນກໍຕາມ ນັກບວດທີ່ບວດອອກຈາກເຮືອນບວດເປັນບັນພະຊິດ ມີໂລກປະເພດທີໜຶ່ງກໍຄື ບໍ່ຍິນດີ ບໍ່ພໍໃຈໃນປັດໄຈສີ່. ໝາຍຄວາມວ່າບໍ່ຍິນດີ ບໍ່ພໍໃຈໃນສິ່ງທີ່ໄດ້ທີ່ມີ. ມີຄວາມໂລບ ຄວາມທະຍານຢາກ ຢາກໄດ້ຈີວອນ ບິນທະບາດ ເສນາສະນະ ກິລານະເພສັດບໍລິຂານ ທີ່ດີຍິ່ງໆຂຶ້ນໄປກວ່າທີ່ມີຢູ່ນັ້ນ ເອີ້ນວ່າໂລກຂໍ້ທີໜຶ່ງເລີຍ. ເມື່ອເຈົ້າບໍ່ມັກນ້ອຍ ບໍ່ສັນໂດດ ບໍ່ຍິນດີ ບໍ່ພໍໃຈໃນສິ່ງທີ່ມີທີ່ໄດ້ ເຈົ້າກໍຕ້ອງຕັ້ງຄວາມປາດຖະໜາລາມົກ ເພື່ອຢາກໃຫ້ໄດ້ຈີວອນດີໆມາ, ຢາກໄດ້ບິນທະບາດ ເສນາສະນະ ກິລານະເພສັດບໍລິຂານທີ່ດີໆຍິ່ງຂຶ້ນມາ. ເຈົ້າຈະຕັ້ງຄວາມປາດຖະໜາລາມົກເນາະ. ຄຳວ່າປາດຖະໜາລາມົກກໍຄື ຢາກໃຫ້ຄົນອື່ນຮູ້ໃນສິ່ງທີ່ຕົນເອງບໍ່ມີຢູ່ຈິງ. ຕົວເອງບໍ່ມີສັດທາ ຢາກໃຫ້ເຂົາຮູ້ວ່າມີສັດທາ, ບໍ່ມີສິນ ຢາກໃຫ້ເຂົາຮູ້ວ່າມີສິນ, ບໍ່ມີຈາຄະ ບໍ່ມີສຸດຕະ ບໍ່ມີປັນຍາ ຢາກໃຫ້ເຂົາຮູ້ວ່າຕົວເອງມີສຸດຕະ ຈາຄະ ປັນຍາ. ຕົວເອງບໍ່ມີຄວາມພຽນ ບໍ່ມີສະມາທິເລີຍ, ຕົວເອງມັກຫຼົງລືມ ຢາກໃຫ້ເຂົາຮູ້ວ່າຕົວເອງມີຄວາມພຽນ ມີສະມາທິ, ໃຫ້ເຂົາຮູ້ວ່າຕົວເອງບໍ່ຫຼົງບໍ່ລືມ. ແບບນີ້ ນີ້ເອີ້ນວ່າປາດຖະໜາລາມົກ, ຢາກໃຫ້ເຂົາຮູ້ໃນສິ່ງທີ່ບໍ່ມີຢູ່ຈິງໃນຕົນເອງ. ຕົວ ຕົວເອງບໍ່ມີຢູ່ ຢາກໃຫ້ເຂົາຮູ້ວ່າມີ ເອີ້ນວ່າປາດຖະໜາລາມົກ. ນີ້ເປັນໂລກຂໍ້ທີສອງຂອງບັນພະຊິດ ເປັນໂລກຂໍ້ທີສອງຂອງບັນພະຊິດ. ເມື່ອໂລກຂໍ້ທີສອງເກີດຂຶ້ນແລ້ວນີ້ນະ ເຂົາຍ່ອມພະຍາຍາມເພື່ອທີ່ຈະໃຫ້ໄດ້ຈີວອນ, ບິນທະບາດ, ເສນາສະນະ ແລະ ຫິລະນະເພສັດບໍລິຂານ ເພື່ອໃຫ້ໄດ້ລາບສັກກາລະຄຳສັນລະເສີນມາ. ຕ້ອງພະຍາຍາມເດ້ນີ້ ພະຍາຍາມວິ່ງເຕັ້ນເດ້. ເຮັດແນວໃດນໍ ຂ້ອຍຈະໄດ້ລາບສັກກາລະຄຳສັນລະເສີນ? ເຮັດແນວໃດນໍ ຂ້ອຍຈະໄດ້ຈີວອນ, ບິນທະບາດ, ເສນາສະນະ, ຫິລະນະເພສັດບໍລິຂານ? ສິ່ງທີ່ບໍ່ດີກໍເຮັດໄດ້ບາດນີ້. ວິ່ງເຕັ້ນແຫຼະ ຮັບໃຊ້ຄາລະວາດຂ້ອຍກໍຈະເຮັດ, ປະຈົບປະແຈງເຂົາຂ້ອຍກໍຈະເຮັດ, ເອົາຂອງຂ້ອຍໄປຕໍ່ໄປລໍ້ເອົາຂອງເຂົາຂ້ອຍກໍຈະເຮັດ. ຂ້ອຍຈະພະຍາຍາມເຮັດ ເພື່ອໃຫ້ໄດ້ລາບສັກກາລະຄຳສັນລະເສີນ ເພື່ອໃຫ້ໄດ້ປັດໄຈມາ. ເນຍ ແບບນີ້ ອັນນີ້ເປັນໂລກຂໍ້ທີສາມຂອງເຂົາ. ເມື່ອມີຄວາມພະຍາຍາມ ມີຄວາມຂົນຂວາຍ ວິ່ງເຕັ້ນເພື່ອໃຫ້ໄດ້ລາບແລ້ວ ເຂົາຍ່ອມເຂົ້າໄປສູ່ຕະກູນ ເພື່ອໃຫ້ໄດ້ລາບສັກກາລະສັນລະເສີນ ເພື່ອໃຫ້ໄດ້ປັດໄຈ. ເຂົາຍ່ອມສະແດງທຳໃນຕະກູນ ເພື່ອໃຫ້ໄດ້ລາບສັກກາລະຄຳສັນລະເສີນ ໄດ້ປັດໄຈ. ເຂົາຍ່ອມເຂົ້າໄປນັ່ງ ໄປກັ້ນອຸດຈາລະ ກັ້ນປັດສະວະໃນຕະກູນ ເພື່ອໃຫ້ໄດ້ລາບສັກກາລະຄຳສັນລະເສີນ ເພື່ອໃຫ້ໄດ້ຈີວອນ ບິນທະບາດ ເສນາສະນະ ຫິລະນະເພສັດບໍລິຂານ. ນີ້ແຫຼະເປັນໂລກຂອງບັນພະຊິດ. ພະພຸດທະເຈົ້າບອກວ່ານີ້ເປັນໂລກຂອງບັນພະຊິດເດ້ເນຍ. ເຂົ້າໄປສູ່ຕະກູນກໍເພື່ອໃຫ້ໄດ້ລາບ ໄດ້ສັກກາລະ ໄດ້ຄຳສັນລະເສີນ. ໄປນັ່ງໃນຕະກູນກໍເພື່ອໃຫ້ໄດ້ລາບສັກກາລະຄຳສັນລະເສີນ. ບາງເທື່ອກໍຕ້ອງສະແດງທຳເພື່ອໃຫ້ໄດ້ລາບສັກກາລະຄຳສັນລະເສີນ. ບາງທີກໍຕ້ອງອົດທົນອົດກັ້ນ, ປວດອຸດຈາລະກໍບໍ່ໄປ, ປວດປັດສະວະກໍອົດທົນອົດກັ້ນຢູ່ຫັ້ນແຫຼະ ເພື່ອຢາກໃຫ້ເຂົາຮູ້ວ່າຕົວເອງນີ້ ໂອ້ ເປັນຜູ້ມີຄວາມອົດທົນ, ມີຄວາມພາກພຽນ, ເປັນຄົນທີ່ສະຫງົບສະຫງຽມສັງລວມ ເພື່ອໃຫ້ໄດ້ລາບສັກກາລະຄຳສັນລະເສີນ. ເຫັນໄໝ? ບໍ່ແມ່ນວ່າອາຈານສີແອນີ້ ເຂົ້າໄປຮອດບ້ານປຶບ ແລ້ວສຳລວມແລ້ວຈະຜິດ, ບໍ່ແມ່ນຈັ່ງຊັ້ນເດ້. ສຳລວມມີຄວາມດີ, ສຳລວມໄມ້, ສຳລວມມື, ສຳລວມກາຍ, ສຳລວມວາຈາ, ສຳລວມຕາ ເປັນຕົ້ນນີ້ນະ ເປັນຄວາມດີ. ຫາກໃຈເຮົາບໍ່ໄດ້ໄປມຸ່ງລາບສັກກາລະ, ເຮົາຈະສຳລວມເພື່ອໃຫ້ເຂົານີ້ນະ ໄດ້ຮູ້ວ່າສາສະໜານີ້ ພະສຳມາສຳພຸດທະເຈົ້າສອນໃຫ້ພະພິກຂຸ, ໃຫ້ສາວົກຂອງພະອົງນີ້ນະ ມີປະຕິປະທາທີ່ໜ້າເຫຼື້ອມໃສ. ຢາກໃຫ້ເຂົາຮູ້ແບບນັ້ນ. ບໍ່ໄດ້ໝາຍຄວາມວ່າຈະໃຫ້ເຂົາມາເຄົາລົບເຫຼື້ອມໃສເຮົາ, ໃຫ້ເຂົາເອົາລາບສັກກາລະຄຳສັນລະເສີນເປັນຕົ້ນມາຫາເຮົາ, ບໍ່ແມ່ນຈັ່ງຊັ້ນເນາະ. ແຕ່ບາງຄົນນີ້ເຮັດແບບນັ້ນເພື່ອໃຫ້ໄດ້ລາບສັກກາລະຄຳສັນລະເສີນເດ້. ເຫັນຍາດໂຍມປຶບ ຟ້າວນັ່ງສຳລວມ ເຮັດຄືຄົນມີສະມາທິດີຊີ້ນະ. ເຫັນຍາດໂຍມມາປຶບ ຟ້າວເດີນຈົງກົມ ຈັ່ງຊີ້ເປັນຕົ້ນນີ້ນະ. ອັນນີ້ບໍ່ຖືກຕ້ອງເດ້. ຄັນຫາກເຈດຕະນາເຮົາບໍ່ດີນະເນາະ, ເຈດຕະນາເຮົາບໍ່ດີ ບໍ່ຖືກຕ້ອງ. ພະອົງກໍເລີຍເຕືອນວ່າ ເພາະສະນັ້ນແຫຼະ ພິກຂຸທັງຫຼາຍເອີຍ, ທ່ານທັງຫຼາຍຈົ່ງສຶກສາແບບນີ້ເດີ ວ່າຂ້ອຍຈະເປັນຜູ້ມັກນ້ອຍສັນໂດດ ຍິນດີພໍໃຈໃນຈີວອນ ບິນທະບາດ ເສນາສະນະ ຫິລະນະເພສັດບໍລິຂານຕາມມີຕາມໄດ້. ຂ້ອຍຈະເປັນຜູ້ບໍ່ປາດຖະໜາລາມົກ. ຂ້ອຍຈະບໍ່ພະຍາຍາມ ບໍ່ວິ່ງເຕັ້ນ ບໍ່ຂົນຂວາຍ ເພື່ອໃຫ້ໄດ້ລາບສັກກາລະຄຳສັນລະເສີນ ແລະ ຂ້ອຍຈະເປັນຜູ້ມີຄວາມອົດທົນອົດກັ້ນ ຕໍ່ເລືອບຍຸງລົມແດດ, ຕໍ່ຄວາມຫິວຄວາມກະຫາຍ, ຕໍ່ຄຳດ່າວ່າຂອງຄົນອື່ນ, ຕໍ່ໂລກໄພໄຂ້ເຈັບອັນແຮງກ້າ, ຕໍ່ເວທະນາອັນແຮງກ້າທີ່ມັນພໍຈະພາກເອົາຊີວິດຂ້ອຍໄປໄດ້, ຂ້ອຍຈະອົດທົນ. ຖືກດ່າຖືກວ່າປານໃດກໍຈະອົດທົນ, ໂລກໄພໄຂ້ເຈັບບຽດບຽນປານໃດກໍອົດທົນ, ຮິ້ນກັດຍຸງໄຕ່ປານໃດ, ສັດເลื้ອຍຄານທຳຮ້າຍປານໃດກໍຈະອົດທົນ, ຮ້ອນປານໃດກໍຈະອົດທົນ, ໜາວປານໃດກໍຈະອົດທົນອົດກັ້ນໃຫ້ໄດ້. ໃຫ້ພວກທ່ານສຶກສາແບບນີ້ເດີ. ຫາກສຶກສາແບບນີ້ ໂລກໃຈມັນຈະຫາຍ, ໂລກໃຈມັນຈະຫາຍໄປ. ບໍ່ແມ່ນ ໂອ້ຍ ບໍ່ພໍໃຈໜ້ອຍໜຶ່ງກໍຈະໜີ, ບາງຄົນນະ ເຫັນບໍ່? ບໍ່ພໍໃຈໜ້ອຍໜຶ່ງກໍຈະພ່າຍ. ເອົາ ໜີໄປບ່ອນອື່ນ ມັນກໍຈະເປັນແບບເກົ່ານີ້ແຫຼະ. ເພາະໂລກນີ້ມັນເປັນແບບນີ້, ໂລກນີ້ນີ້ນະ. ອາດຕະມາເລີຍມັກເວົ້າໃຫ້ພະເນນຟັງເລື້ອຍໆວ່າ ຢ່າເອົາທິດສະດີໝາຂີ້ເຮື້ອນມາໃຊ້ເດີ. ແມ່ນຫຍັງລະເປັນທິດສະດີໝາຂີ້ເຮື້ອນ? ໝາຂີ້ເຮືອນນີ້ນະ ມັນໄປຢູ່ເທິງເຮືອນ ມັນກໍວ່າເທິງເຮືອນຄັນ, ມັນລົງໄປຢູ່ໃຕ້ຕາລ່າງກໍວ່າໃຕ້ຕາລ່າງຄັນ, ໄປຢູ່ເລົ້າເຂົ້າກໍວ່າເລົ້າເຂົ້າຄັນ, ໄປຢູ່ຂ້າງເຕົາໄຟກໍວ່າຂ້າງເຕົາໄຟຄັນ. ມັນບໍ່ເບິ່ງໜັງມັນຫັ້ນ, ໜັງມັນຫັ້ນນະເປັນຂີ້ເຮືອນ, ມັນຄັນນຳໜັງມັນນີ້, ມັນບໍ່ແມ່ນບ່ອນມັນຢູ່ອາໄສ. ໝາຂີ້ເຮືອນເປັນແບບນີ້ຄືກັນ. ຫາກພະສົງອົງຄະເຈົ້າ, ພະສົງສາມະເນນນີ້ນະ ຕິແຕ່ທີ່ຢູ່, ຢູ່ນີ້ກໍບໍ່ຄັກ, ຢູ່ຫັ້ນກໍບໍ່ດີ, ບ່ອນນີ້ກໍບໍ່ຖືກໃຈ, ບ່ອນຫັ້ນກໍບໍ່ຖືກໃຈ, ກໍສະແດງວ່າບໍ່ຕ່າງຈາກໝາຂີ້ເຮືອນນະ. ເອົາທິດສະດີໝາຂີ້ເຮືອນມາໃຊ້, ບໍ່ຢາກຝຶກຝົນຫຼໍ່ຫຼອມຈິດໃຈຕົນເອງເລີຍ. ບໍ່ໄດ້ສັງເກດຈິດໃຈຂອງຕົວເອງນີ້ວ່າ ໃຈຂອງເຮົານີ້ມັນບໍ່ດີຫັ້ນນະ, ບໍ່ແມ່ນທີ່ຢູ່ບໍ່ດີ. ສະນັ້ນພວກເຮົາກໍເລີຍຕ້ອງມາພະຍາຍາມຝຶກຕົນເອງ ໃຫ້ໂລກໃນໃຈຂອງຕົວເອງຫາຍ. ຄັນໂລກມັນຫາຍ ມັນຢູ່ໃສມັນກໍຢູ່ງ່າຍໄປໝົດຫັ້ນນະເນາະ. ແຕ່ວ່າໂລກກາຍກໍຕ້ອງຮັກສາເດີ້. ໂລກທີ່ມາລຸມເລົ້າກາຍເຮົາກໍຕ້ອງຮັກສາຕາມອາການຂອງມັນ. ໄດ້ເພສັດ ໄດ້ຢາຮັກສາໂລກມາແລ້ວກໍຮັກສາໄປຕາມອາການ. ດີກໍຢ່າ ບໍ່ດີກໍຕ້ອງຮັກສາ, ຮັກສາໄປຕາມອາການມັນນັ້ນແຫຼະເນາະ. ແຕ່ວ່າໂລກທີ່ຕ້ອງຮັກສາຢູ່ເນືອງໆ ຕ້ອງຈຳເປັນຕ້ອງຮັກສາແທ້ໆ ເອົາແທ້ເອົາວ່າເລີຍກໍຄືໂລກໃຈ. ໂລກກາຍມັນບໍ່ເຮັດໃຫ້ເຮົາຕົກນະລົກເດ້, ແຕ່ໂລກໃຈນີ້ນະ ມັນເປັນເຫດໃຫ້ເຮົາເຂົ້າເຖິງອະບາຍ ທຸກຄະຕິ ວິນິບາດ ນະລົກ. ທີ່ເຮົາພະຍາຍາມມາຮັກສາສິນ ມາຟັງທຳ ມາສຶກສາທຳມະນີ້ ກໍເພື່ອຢາກຈະໄດ້ຄວາມຮູ້ ແລ້ວເອົາໄປຮັກສາໂລກໃຈນີ້ແຫຼະເນາະ, ຮັກສາໂລກໃຈຂອງເຮົາ. ອັນຊັ້ນກໍຝາກເອົາໄວ້ເດີ້ວ່າ ຢ່າພະຍາຍາມຂົນຂວາຍຮັກສາແຕ່ໂລກກາຍ, ໃຫ້ພະຍາຍາມຂົນຂວາຍຮັກສາໂລກໃຈແດ່. ໂລກກາຍເປັນສິ່ງທີ່ສຳຄັນໄດ໋ ທີ່ເຮົາຕ້ອງຮັກສາ, ເພາະວ່າມັນເປັນເຫດໃຫ້ໂລກໃຈເກີດຂຶ້ນ. ແຕ່ເຖິງເຮົາຈະຍັງມີໂລກກາຍຢູ່, ກໍຂໍໃຫ້ເຮົາເນີ້ຍໄດ້ພະຍາຍາມໃສ່ໃຈໂລກໃຈຂອງເຮົາແດ່. ມັນຈະບໍ່ເຮັດໃຫ້ເຮົານີ້ຕ້ອງເຂົ້າເຖິງອະບາຍ ທຸກຄະຕິ ວິນິບາດ ນະລົກ. ເອົາລະ ມື້ນີ້ກໍຄົງຈະພໍສົມຄວນ. ກໍຂໍອະນຸໂມທະນາບຸນນຳຍາດໂຍມເບິດສູ່ຜູ້ສູ່ຄົນ, ໂດຍສະເພາະມື້ນີ້ກໍແມ່ອອກດາວນະ ທີ່ເພິ່ນຢູ່ທາງຕ່າງປະເທດ ທີ່ເພິ່ນໄດ້ສົ່ງຢາຮັກສາໂລກມາຮັກສາໂລກກາຍໃຫ້ຄູບາອາຈານ. ເມື່ອໂລກກາຍຄູບາອາຈານຖືກຮັກສາ, ໂລກໃຈມັນກະເປັນອັນໄດ້ຖືກຮັກສາໄປນຳ. ສະນັ້ນເນາະ ກໍຂໍອະນຸໂມທະນາບຸນນຳເພິ່ນ, ກໍຂໍໃຫ້ບຸນນີ້ຈົ່ງເປັນປັດໄຈອຳນວຍອວຍໄຊໃຫ້ທ່ານທັງຫຼາຍ ຈົ່ງໄດ້ປະສົບພົບເຈີແຕ່ຄວາມສຸກ ປາສະຈາກທຸກທັງປວງ. ຖ້າປາດຖະໜາສິ່ງໜຶ່ງປະການໃດອັນເປັນໄປໃນທາງທີ່ຊອບ ປະກອບດ້ວຍທຳແລ້ວ, ກໍຂໍໃຫ້ຄວາມປາດຖະໜາຂອງທຸກຄົນທຸກທ່ານຈົ່ງສຳເລັດ, ຈົ່ງສຳເລັດໂດຍທົ່ວກັນທຸກທ່ານທຸກຄົນເທີ້ນ.